လႄႈ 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 လႄႈ။ ၼႃႈယွင်ႇ ၼႃႈယွင်ႇ ဝႆႈၽယၢင်းၼႆႉ ပိူၼ်ႈၼေႃႈ။ ၼႃႈယွင်ႇၼႆႉ ဝႆႈၽယၢင်းၵေႃႈၼႃႇ။ မိူဝ်ႈၸွမ်းမိူဝ်ႈႁၢင်ႈၼႆႉၵေႃႈမႃးၼေႃႈ။ ၼၼ်ႉ မိူဝ်ႈထူၺ်ႈတိုၵ်းၵႃးၼၼ်ႉၵေႃႈ မိူဝ်ႈထူၺ်ႈၵႃးၼၼ်ႉၵေႃႈ ၼုင်ႈၽယၢင်းၵေႃႈၼႃႇ ၼၼ်ႉၵေႃႈ။ 2 ဝၼ်းယူႇၼႆၼေႃႈ။ 3 ဝၼ်းယူႇမႃး 3 ဝၼ်းယူႇၼႆႉ။ ၸဝ်ႈမႃးၸဝ်ႈၼႃႇတႄႉဢေႃႈ။ ၵူၼ်းၼပ်ႉယမ်ၶၢဝ်းယၢမ်းဝၢင်းၼႆႉ။ ၼမ်ယူႇဢၼ်ၼေႃႈတႄႉ။ လႆႈၼႃႇ။ ယႃႇ ပီႈလူင် လူင်ယၢဝ်းတၢၼ်ႇၼၢတ်ႈၵၼ်ၼႆလႃႇ။ ဝၢႆး ဝၢႆး ယႃႇသုတ်း ယႃႇသုတ်း ဝၢႆး ဝၢႆး။ မၼ်းလႅတ်းၼႃႇ မႄႈႁဝ်းၼၼ်ႉတႄႉ ဢိူဝ်ႈ ၵႄႈ လႅတ်းမၼ်းတႄႉၼႆလႃႇ။ သင်ၼႆႉ မၼ်းပေႃးမၼ်းၼႆႉ ၼႆဝႃႈ ပွၵ်ႈလဝ်ႈၵမ်းၵမ်းဝႃႈ တိၵ်းတိၵ်း။ ယႃႇၵႂႃႇထႆႇ ၵႂႃႇထႆႇ ယင်းမႃးတင်ႈတီႈတီႈလႄႈ လူး ၼမ်ၸွမ်းမိူဝ်းၼႃႇဝႃႈတႄႉ။ ဢလႃႇလႃႇလႃႇ။ တိူဝ်းၵႄႈ။ တၢင်းပုၼ်ႉ ႁွတ်ႈတီႈပုမ်ၶဝ်ႈၼေႃႈ။ တၢင်းၼၼ်ႉ ႁွတ်ႈတီႈပုမ်ၶဝ်ႈၵေႃႈ။ ယႃႇႁႂ်ႈလူင်းၼႅတ်ႉ ၽုင်ၼႆႉ ပီႈၼွင်ႉၼႆႉ ပဵၼ်သင်။